ຊີວິດຂອງຄົນເຮົາແຕ່ລະຄົນນີ້ໂຍມ ຖ້າບໍ່ມີພື້ນຖານຊີວິດທີ່ດີ ກໍຕ້ອງຕໍ່ສູ້ຊີວິດເປັນທຳມະດາ, ໜັກເອົາເບົາສູ້. ເພື່ອຫຍັງ? ເພື່ອຢາກໃຫ້ຄົນທີ່ຢູ່ເບື້ອງຫຼັງເຮົາ ຢູ່ດີມີກິນ ຢູ່ສຳບາຍ. ເຮົາຢ່າຊິໄປມົວໂທດຊະຕາຊີວິດເຈົ້າຂອງ. ເຮົາມີມືມີຕີນ ເຮົາກໍເອົາສິ່ງນີ້ໄປຫາເງິນ. ອາດຕະມາຄິດພໍ້ພໍ່ໃຫຍ່ອັນໜຶ່ງ ລາວປັ່ນສາມລໍ້ຢູ່ໃນຕະຫຼາດ, ສາມລໍ້ຖີບນັ້ນແໝ. ມື້ນັ້ນອາດຕະມາໄປທຳທຸລະຢູ່ໃນເມືອງ, ນັ່ງເບິ່ງລາວຕັ້ງແຕ່ 4 ໂມງຈົນວ່າຮອດທ່ຽງ, ບໍ່ມີລູກຄ້າຈັກລາຍ. ດ້ວຍຄວາມສົງສານເຫຼືອໂຕນ, ອາດຕະມາກໍເລີຍຍ່າງໄປຫາລາວ, ຊິໃຊ້ບໍລິການລາວ, ໃຫ້ລາວປັ່ນໄປສົ່ງວັດນັ້ນວັດນີ້ກໍວ່າໄປ. ລາວລະຫຼຽວເບິ່ງອາດຕະມາຕັ້ງແຕ່ຕີນຮອດຫົວ, ລາວກໍສ່າຍໜ້າ, ໂອ້ຍ ບໍ່ໄຫວດອກອາຈານ, ຄັນຜົມໄດ້ຂຶ້ນໂນນຕໍ່ໜ້ານີ້ ຜົມກໍຕາຍສະຫຼະພະນາ. ອາດຕະມາກໍເລີຍມານັ່ງມອງລາວໃໝ່ບາດທີນີ້. ສາເຫດທີ່ລາວບໍ່ມີລູກຄ້າ ກໍຍ້ອນວ່າເລືອກລູກຄ້ານີ້ລະ, ເລືອກປະຕິບັດຕໍ່ລູກຄ້າ. ອາດຕະມາກໍເລີຍຖາມລາວວ່າເປັນຫຍັງ? ລາວກໍຕອບວ່າ ຄັນຜົມພາອາຈານໄປ ບ່າຍ 3 ກໍບໍ່ຮອດ,